ठाकुर कतिर लगिगला दीप सुंदर भाव लगे दीपटी को चलत देखा दीप लगी मैडम आमर कौन कर मैडम आज कौन खाଇବା हम खिचुड़ी आ कौन आउ किसी करनी केवल खिचुड़ी एपटे मुह देखे टे एटी फाइनाली जाऊ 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 कौन नड़िया टे हाई कले हाई कर देनु हाई कर दे गाड़ी फाड़ी सब पूरे दी भितर जो रेट बाण फुटाऊँ छुए ये गोटे आमर बड़ भाज आज्ञा आज्ञा कौन हो आज आइटम कौन हो कौन हो नड़िया क्या फटा हो कौन ए खीरी हम आ सेपटे मोर गोटे भणजा आइले किए ए डांग कहीं न ए आमर जन अच्छे डांग बाबू ये तो बुलचंदी कौन करूचु बाण फुटाऊचु ए गाड़ी गाड़ी ए सिया चलेबनी ए देखी लगेबू पड़े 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 रोबे है किए भाई तो देख कौन डेटा कोनी ए एपटे गोटे लेला मोदी तू हेडा काई लगे तू कौन जुआड़े पानी छड़े तार कोण बस पंदी मंदी किछि नहीं वृंदावनी के पास लगी आना बंटा ना बम अछि दोनों देखुन कौन कौन आ गोटे साप लगी दोनों साप जीवन जहाँ जाऊ जाऊ जहाँ न जाऊ दियो सिंगड़ा रखी दो एटा जा गांडी आड़े जीवो रो बाप सीए तुम धरो एटा करा ए तू एटा धरो एटा मां दादा सातु में पर एई आड़े बुले पड़े व्यस्त हो ना दादा गाड़ी है सेई आड़े मुंडा करियो हां हां गाड़ी कोन बेटा येटा एटा कुंपीटा
ଏ ପଛପଟେ ଟେକି ଲଗଉଛି ऐसे पड़ी এটা আরো পটিয়া নিয়ে আরো ঝিঝিরা দিয়ে অপশন ঠিক নেই এটা দেখাও নি লাগলে লাইয়া লাগিনি লাগিনি এটা আর দুপটা নিয়ে যাও না ওকে দাও ঝুপড়া বেশি মানে কেঞ্চি কো জীবন চাইবে কুকি দিও লাগিনি লাগুয়া লাগুয়া দা লাগুয়া মগেবি লাগি দিবা লাগিনি আর গরম নি খাইবা লাইয়া উঠো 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 হ্যাপি দিওয়ালি হ্যাপি দিওয়ালি কিরিকিরা এ গিরিগিরা কিরিকিরা খাওয়া কিরিকিরা খাওয়া এই কিরিকিরা খাওয়া କିଛି ସମୟ ଫୁଟେଇଲେ ଏଇ ରାତିଟା ନା ଏନ୍ଜୟ କରିବୁ ନା ଦା ପୁରା ଫାଙ୍କା দিয়ে ଫୁଟେଇବୁ କଷିକି କଣ ଆର କୁମ୍ପିଟାକୁ ଲଗେଇବା ଲୋଗ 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 ପୁରା କୁମ୍ପି ଆର କୁମିଟା ଲଗଉନ ଆର ପ୍ଲେନ୍ କୁମିଟା ଅଛି ନା ପ୍ଲେନ୍ କୁମିଟା ନା ପ୍ଲେନ୍ କୁମିଟା ଅଛି ନା ଓରେ ପ୍ଲେନ୍ କୁମିଟା ବନାଇଥିଲା ତିନିଟା ଚାରିଟା ତା ଚିଚିଟା ଲଗ ଆହୁରି ଅଛି ଦିଟା ତିନିଟା କୁମ୍ପି ଚିଚିଟା ଲଗ ଲଗେଇବା ରୋଷେଇ କୋଉଠି କିଏ ପକେଇଛୁ ମାଡ଼ି ପକେଇନି ଏଟା ସେଇଠି କେତେ ପକେଇ ଇଏ ଆଇଲେ ବେ ତା ବେଳ ଭଲ ତା ପଛ ନ ଲଗାଇଥାନ୍ତା ତା ପଛ ନ ଲଗାଇଥାନ୍ତା ବାଣଟା ମା ବୃନ୍ଦାବତୀ ଦେବୀ ଆମର ଆଣୁନ ଲଗା ଲଗା ଶୁଭ ଲଗା ହଁ ଥିବ ଏଇ ଆଗର ହଁ ସମସ୍ତେ ପଦାକୁ ଦେଖ ଏଇଟା ହଉଛି କୁମ୍ପି କ'ଣ ଏଟା କୁମ୍ପି ତମେ ତ ତମ ଜୀବନରେ ଦେଖିନଥିବ ନା ନା ଆମେ ଦେଖିଛୁ କି ସେଇଠି ଲଗଉନୁ ହଁ ସେଇଠି ଲଗା ଆଗେ ମୁହଁଟା ଚିର ଆଗେ ଆରେ ବାବା ରେ ଆଗେ ମୁହଁଟା ଚିର ତା ଅଗଟା ଖାଲି କଣା କରିଦେଉନୁ ଆଙ୍ଗୁଳି ମାରିଦେ ଏଇଠି କଣା କରିଦେ ଏଇଟା ଖାଲି ହଁ ଖାଲି କଣା କରିଦେ ସଦେ ସେଇଠି କିଞ୍ଚି ଗୋଟେ ଇଏ ଆଣିକି ଝୁଝିରା ତାପରେ ଆଣି ଏଇଟା ଫୁଟେଇବା। ହେଲା, କୋଉଟା ଏଇଟା ଫୁଟଉନୁ ଗୋଟେ ଟାଣୁ ଏଇଟା କଣ କହିଲ ସାପ ସାପ ହଗରା ବାଣ ତମେ ଜାଣିନ ହଗରା ବାଣ ଆଚ୍ଛା ଆର ଝିଝିର ମୁଁ ଚୋରା ସେଇଟା ମାନୁ ନାହିଁ କି ଆଉ ଏରା ପୁରା ଇଏ ଫୁଟେଇ ଦେଲା ଏକାଛି ଭଲ ହେଇଛି ଆରେ କେମିତି ନିଆଁ ଲଗୁଛି ଟଣା ଟୁଣି ହୁଏ ଏଟା ତୁ ନିଆଁ ଲଗୁଛୁ କେମିତି ଏରା ସେ ଜିନିଷ ଏ ର ବେ ଢାଲ ଦଉ ତୁ ବାଦ ଉରେ ଢାଲ ଦଉ ଏଇଟା ଲଗଉନୁ ଏଇ ସେପଟେ ଆମ ଚକରା ଗୋଟେ ଲଗେଇଲେଣି ଚକରା ଲଗାନ୍ତୁ ଅତି ସୁନ୍ଦର ଅତି ସୁନ୍ଦର ୱାଓ
ଶୁଣ ନାଇଁ ଶୁଣ ଓ ମାମା ଲାକା ବାକା ପୁରା ଏକ ନମ୍ବର ତାପରେ ଏଇଠି ଗୋଟେ ଗୋଟେ ସେଇ ଭିତରେ ନା ଟାବଲେଟ ତା ଗୋଟେ ବମ୍ଟା ଲଗେଇ ଦେଇଥାନ୍ତ କାଟାକୁ ସେ ଚୁନା ଫୁନା କରି ନା ପକେଇଥାନ୍ତା। ମାର୍ଶମେଲୋ ନା ପକେଇ ଦେଇଥାନ୍ତି ଗୋଟେ ସେଥିରେ ବାହାରିଥାନ୍ତା ଆଉ ଗୋଟେ ପିଲା ଆମର ଯୋଉ ଏଞ୍ଜଡ଼ ଅଛି ତାର କଣ ଖବର ହେଲା? ଫୁଲି ଯାଇଛି ଫେରେ ତା ଗୋଟେ ବର୍ଷ ତର ବଳି ଜଳି ଯାଇଥିଲା। ଜଙ୍ଗଲ କି ବୁଦ୍ଧି କହନି ମୁଁ ଜାଣିବୁନି କିଛି। ଲଗେଇଛି ବମଟାରେ ଦିଲୁ ଦେ ସାଙ୍ଗ ସେଇ ଭିତରେ ଗୋଟେ ରକେଟ ବାଣ ପୁରେଇ ଦିଅ ରକେଟ ଲଗେଇ ଛାଡ଼ି ଦିଅ। ଦାଦା ଏଇଟା କଣ ଜାଣିଛ ନା କୋଉଟା ଏଇଟା ଏଟା କି ବାଣ ଦେଖିଲ ଫୁଟେଇଲ ଏଇଟା ହଉଛି ସୁତୁଲି ବାଣ ଦେଖିଆ ସୁଟ ଫୁଟେଇଲ। ଆରେ ବାହ ଯିବୁ ବମ ଆଗାରେ ଏଇଟା କଣ ପଛପଟା ଖୋଲିଦେଲ କି? ପୁରା ନୂଆ ଷ୍ଟାଇଲ ପା ଦେଖନ୍ତୁ ପୁରା କି ନୂଆ ଷ୍ଟାଇଲରେ ବାଣ ଫୁଟଉଛନ୍ତି। ପୁରା ଟାବଲେଟ ଭଳିଆ ବାହାରିବ ଏମିତି ଦିଟା ପୁରେଇ ଦବ ପୁରେଇ ଦେଇକି ଆଉ ଏଇଟା କଣ ପୁରେଇଲ? ତଳେ ରୁଆ ତଳେ ଗୋଟେ ପଟ କଣ ପୁରେଇଲ ଏରା? ଅଗରା ବାଣ? ହଗରା ବାଣ ତମ ଜୀବନରେ କେବେ ତ ଦେଖିନଥିବ ହଁ ଏରା ଫାଟେ ନେଇ ଉଠି ଯା ଏ ଖୋସନା ଘରକୁ ଯାଅନା ଶୁଭ ଶୁଭ ଜଳିଯିବ ଏଟା ବାପା ଆମର ପଳା ସେ ମୁହଁଟା ମାରିଛି ଲାଇଟଟାକୁ ମୁହଁଟା ମାରିଛି ଗାଡି ଉପରେ ନ ପଡ ତୁ ଯା ଏଇ ଆଇଲା ଏଇଠି ତିନିଟା ଗଲେ ବଢିଆ ଉଡ଼ିଲା କଣ ଦିଟା ଆଣିଥିଲେ ଦିଟା ପଡିବ ଦିଟା ଜାଳିଦେଲେ କିଏ ଦିଟା ଆଣିଥିଲେ ଜଲଦି ଦିଟା ଜାଣିଥିଲେ ସେ ଜଳିଗଲା ଆଉ ଗୋଟେ ନିଜେ ଜାଳିଦେଲେ ମହମବତୀଟା ଜାଳିଦେଲେ ଜଳିବ କେବଳ ମୋର ହାତ ଅଛି ଏଇଟା ତ ବହୁତ ଧୀରେ ଧୀରେ ଗଲା କେତେ ଧୀରେ ଧୀରେ ଗଲା ନାଗି ଯାଇଛି ରୁହ সেটা ছাড় দিয়ে সেটা কথা ଧନ ଗୋଟେ ଫଟୋ ଉଠିଲା ଗୋଟେ ଖୋଲା ଦିଏ ଗଣେଶ ଫଟୋକୁ ବାହାର କରିଦେଇକି ଚାଲି ଆସିକି ଭିଡ଼ିଓ ଧର ତଳ ପଟେ ମୋବାଇଲଟା ଡିଏସ୍ଏଲଟା ଦିଅ ଡିଏସ୍ଏଲଟା ନଗେଇ ଦିଅ ତ ଉଡ଼ିଲା ଟାଇମ୍ ତମେ ଧରିକି ଉଡ଼େଇବ ମତେ ଦେ ମୁଁ ଭିଡ଼ିଓ କରିବି ସେ ଭିଡ଼ିଓ ସେତେବେଳେ ଅନ୍ କରୁଛୁ ମୁଁ କାଟିଦେବି ଷ୍ଟୋରେଜ ଭୁଲ ହେଇଯିବ ଆମେ ଦି ତାଙ୍କ ପକେଟ ମୋ ପକେଟ ନାହିଁ ଜାଗା ମୋ ପକେଟରେ କାହିଁ ଡିଏସ୍ଏଲ ମୁଁ କରୁଛି ବାପା ଚଷମାଟା କାହିଁ ଖୋଲିଦେଲ ଡିଏସ୍ଏଲଟା ଦିଅ ତମେ ଧର ଚଷମା ଧର ଚଷମା ତମ ଯୋଉଟା ଭଲ ତମେ କରିବ ତମେ ଧର ଭିଡ଼ିଓଟା ଇଏ କର ଯିଏ
ଅଳ୍ପ ରଖିବେ ତମେ ଧର ତମେ ଧର ଉପରଟା ଧର ଏମିତି ଧର ଏମିତି ଧର। ଆରେ ଏମିତି ଧର ପ୍ରଥମେ ନଗେଇ ସାରନ୍ତୁ। ଜାଣିନ କିଛି ଆଗେ ଏମିତି ଧର ଏମିତି ଡେଣା ଦିଟା ଧର ଆଗେ ଫାଟା ନୁହଁ ସେଇ ପଟା ଧର ହଁ ସେଇପଟେ ଦେଲେ ଦିଟା ଧର। ସେ ତଳ ଆଡେ ନଗାନ୍ତୁ। ହଁ ଧର ଆଗେ ଏଇଟା ତାପରେ ଏଟା ନେଲା ପରେ ତମେ ଲଗା ତମେ ନା ଧନ ଧର ମୁଁ ଲଗା ତୁ ଲଗା ମୁଁ ଲଗା କୁନିଆ ଘୁଞ୍ଚି ଆସ ପେଟଟା ତମର ସେଠି ରହୁଛି ଦିଆ ସେଇଟା ଦେଇଥିଲେ କଣ ଲାଗିರಿ ଏଇ ଆଡକୁ ଏଇଟା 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 ଶୁଣନ୍ତି ଟିକେ ଏଇ ମଝିକି ଆସ ମତେ ଡର ଲାଗୁଛି କହିବି ସେଇଠି ତ କାନ ଟାଣ ଚିରିଯିବ ଚିରିବ ନାହିଁ କରିବ ଏଇଟା ଲଗା ହଲୁ ନା ଏମିତି କରୁଛ ମୁଁ ସେ ଅନୁସାରେ ହାତ କଣ୍ଟ୍ରୋଲ କରୁଛି ନା ଚାରି କରେ ନ ନାଇଁ ନେବେ ଗୋଟେ ଆଡିଆ ହେଇଯିବ ଗୋଟେ ଘରକୁ କରିକି ହେଇଯିବ अरे से फूली नहीं दियो फोन वीडियो टा କିଛି ହବନି ଓପନ ହେଲେ ଖୋଲିଯିବ तो मोबाइल कौन एमती आसुची कैमेराटा कुनिमा मोबाइलटा दादा को तो फोटो आनी खाली मारनी कुनिमा मोबाइल ଚଷମାଟା ଖୋଲି ଦଉନୁ चषमाटा खोल देना मुंड बुलो जा पहला पहला धीरे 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 ଏମିତିକି ହଲେଇବ ଏମିତି କରିକି ଏମିତି ଛାଡ଼ିବ ମାନେ ପୁରା ସ୍ଲୋ ମୋଶନ ରେ ଜୋର ଠେଲି ବାସ୍ ଜୋର ଠେଲ ଜୋର ଠେଲି ଦିବ ଏଟା ଏ ନେଇ ନେଇ ରୁହ ଟିକେ ଖାଲି ରୁହ हरी बोला चली बोली ଆଉ ଗୋଟେ ମା ଧରି ଯେ ମାଙ୍କର ନାନୀଙ୍କର ଛାଡ଼ିବ धरता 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 धरिता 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 धरता धरता सी ऑटोमेटिक फुलिव एबे एबे किछि ना हाथ टिके गोळी हबो धरता धरबी छाड़ीबनी ତମେ ଆସ ଧର केही काउ छाड़ीबनी हला छाड़ला मान जळी जो साइड चलने सरला जो तुम धरो जार हाथ गोळी तुम धरो अरे जार हाथ छाड़ दे धीरे धीरे चलियो से छाड़ दे तू सुबह साइड था जा हाथ गोली हबो तुम धरी ऊपर उठो धीरे धीरे ऊपर उठो केही साइड करो ना साइड कला मान गोटे लाइन चली जो है नहीं यार यार टेन जो आमर दी डांग भलरे पळेला ना कि तमे एटा ऊपर जाई पहुंचलानी जाय कि माने चंद्रपृष्ठ ग्रहण कलानी तमर ଉଠଉନୁ गोटे धीरे धीरे ऊपर उठो हाथ होली दियो ए कोचा करना लागी जीवो ଉପରଟା ଛାଡ଼ି ଦିଅ हां ଧର ଏବେ एबे धर ए फोटो दिचड़ा मार दे ଫଟୋ ଉଠେଇ ଦିଅ कला एटा कोन धरिबे ଭିତରେ ଧୂଆଁ हां धुआं ही जोटली ବସିବ ପୁରା जो धुआं पसी पूरा फुली वाला परे ଫୁଲିଗଲେ ଅଟୋମେଟିକ पळेବ ଖାଲି ଟିକେ କଣ କରିବ कोनी उठा फोटो उठा एमी तळु करी जा तमडी धर दियो फोटो उठा जी जा ये खाली बुली बुली का जाओ जल्दी जाओ साइड हाँ। में याड़ो नु माधवन तमरी फोटो ना ना गोटे माधवन सियाड़ो नु ओके हाउ था दस सुबह देख
ଧର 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 ଛାଡ଼ ସିଏ ଛାଡ଼ ଧୀରେ ଧୀରେ ଗଲା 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 ହାଇ ଏଇ ଲୋକଟି କେବଳ ଠିକ ଉଡେଇ ଶିଖିଛି ଆଉ କଣ ଆମେ କହୁଥିଲେ ଉଡେଇ ପାରୁନାହାନ୍ତି ଏଇ ଲୋକଟି ଭଲ ଉଡଉଛି ଉପରୁ ଏଟା ଲିଭି ଯିବ ସାଙ୍ଗେ ନା ଲିଭିବନି ତା କର୍ପୂର ସଇଲାଣି ବହୁତ ଟାଇମ୍ ଧରିଦେଲେ फाइनली आकाश छत्ता उड़िया खत्म अच्छा केते जन सदस्य जो ऊपर थे उड़ौले ए लोकटी या हमर असिस्टेंट ना कि आउ ये गोटे डॉन कहया गले हैप्पी दिवाली अच्छा कहू न रे हैप्पी दिवाली बोली